ສະຫວັດດີຄ່ະ ພໍ່ແມ່ພີ່ນ້ອງ ສະຫວັດດີ FC ທຸກທ່ານເນາະຄ່ະ. ມາພົບມາພໍ້ກັບເຈ້ຕາພາລວຍຄືເກົ່າຄ່ະ ໃນທາງຊ່ອງຢູທູບເນາະ. ກາບຂອບບຸນຂອບຄຸນ ບໍ່ວ່າຈະເປັນ FC ເກົ່າ FC ໃໝ່ຄ່ະ ທີ່ເຂົ້າມາຕິດຕາມຮັບຊົມຮັບຟັງທາງຊ່ອງຂອງເຈ້ຕາພາລວຍເນາະຄ່ະ. ຄລິບນີ້ເຈ້ຕາກໍຈະວາງແນວທາງຂອງລາວພັດທະນາຄ່ະ ຈະມີສາມຊ້ຽນ ຈະມີຕາບັນທັດຄ່ະ ແລ້ວກະຄຸນຍາຍໃຈດີ ເຈ້ອຸ໋ຍຄ່ະ. ຄລິບນີ້ເນາະ ສາມທ່ານ ຊອບຂອງຜູ້ໃດຕຽມຈັດຂອງຜູ້ນັ້ນເນາະຄ່ະພີ່ນ້ອງ. ຢູ່ໃນໃຈ ຄັນໃຜຢູ່ໃນໃຈ ຕຽມໄວ້ຄ່ະ ແຄປໜ້າຈໍ ແຄປໜ້າຈໍໄວ້ໄປລຸ້ນກັນວັນທີ 12 ເນາະຄ່ະ. ປະຫວັດຂອງຕາບັນທັດຄ່ະ ຂອງຕາບັນທັດ 187 ບົນສາມຕົວ ລ່າງອອກ 11 ຜູ້ໃດໄດ້ໃຜຕາມນຳເພິ່ນບໍ່ພີ່ນ້ອງ? ຂອງຕາບັນທັດບໍ່ເຂົ້າສອງໂຕ ກາບຂໍໂທດຂໍອະໄພແທນຕາບັນທັດເດີ້ຄ່ະ ຂໍອະໄພ FC ຫຼາຍໆ. ວັນທີ 7 ເພິ່ນເຂົ້າໄປຢູ່ 33 ເນາະຄ່ະພີ່ນ້ອງ ເພິ່ນເຂົ້າໄປຢູ່ສາມງວດຄ່ະ ເຈ້ຕາໃຫ້ເບິ່ງຂອງຕາບັນທັດເນາະ. ຕາບັນທັດເຂົ້າໄປເຈັດໂຕດຽວ ສອງຕົວມາໜຶ່ງຕົວຄ່ະ. ຂໍອະໄພ FC ຫຼາຍໆເນາະຄ່ະ ທີ່ເຂົ້າມາຕິດຕາມຮັບຊົມຮັບຟັງ. ສອງໂຕເປັນຄູ່ບໍ່ມາໃຫ້ເນາະພີ່ນ້ອງ ຕາບັນທັດເນາະ ວັນທີ 10 ເອົາມາໄປລຸ້ນຕໍ່ໄປໃໝ່ຄ່ະ FC ຂອງຕາບັນທັດ ໃຜຈະໄປໃໝ່ໄປຕໍ່ກັບເພິ່ນ ວັນທີ 12 ຄ່ະ ມາແລ້ວຄ່ະ ຕາບັນທັດ ໄປລຸ້ນໃໝ່ໄປໃໝ່ເນາະພີ່ນ້ອງ. ຕາບັນທັດລາວພັດທະນາຄ່ະ ວິ່ງຮູດເພິ່ນໃຫ້ມາ 4 ກັບ 2 ຄ່ະ ສອງຕົວສີ່ຫາງ 42 41 26 27 ເບິ້ນ 22 ກັບ 44 ຄ່ະ ສາມໂຕສາມຫາງ 426 427 241 ຄ່ະ. ວິ່ງຮູດເພິ່ນໃຫ້ 2 ເດັ່ນ 2 ລອງ 4 ຄ່ະ ລອງ 4 ຄ່ະພີ່ນ້ອງ ສອງໂຕດຽວເພິ່ນເດັ່ນເນາະ ຕາບັນທັດ ເນັ້ນສອງຫາງຄ່ະ 42 ກັບ 62 ສອງຫາງ ວົງກົມໃຫ້ ຫາງດຽວຄ່ະ ສາມໂຕຂອງຕາບັນທັດ 426 ແຄປໜ້າຈໍຄ່ະ ໃຜຈະລຸ້ນຕໍ່ກັບຕາບັນທັດເນາະ ຕຽມແຄປໜ້າຈໍຄ່ະ ໃຜຈະໄປຕໍ່. ເລກທຸກຕົວເອົາມາວາງເພື່ອເປັນແນວທາງ ໂປດໃຊ້ວິຈາລະນະຍານໃນການຮັບຊົມເປັນຢ່າງສູງເນາະຄ່ະ. ຮັບຊົມຮັບຟັງເປັນພຽງແນວທາງຄ່ະພີ່ນ້ອງ. ຄັນແນວທາງບໍ່ເຂົ້າກະກາບຂໍໂທດຂໍອະໄພເນາະ ຄັນຫຼຸດໄປເນາະຄ່ະ. ຄັນເຂົ້າກະດີໃຈແດ່ເນາະພີ່ນ້ອງ. ເອົາ ເຈ້ຕາເປັນກຳລັງໃຈໃຫ້ຕາບັນທັດຄືເກົ່າຄ່ະ ເປັນກຳລັງໃຈໃຫ້ກັນແລະກັນຄືເກົ່າເນາະ FC ຜູ້ໃຈດີ FC ເຈ້ຕາມີແຕ່ຜູ້ເປັນຕາຮັກຕົວະ ໃຫ້ກຳລັງແຮງໃຈດີ ແມ່ນວ່າເລກຈະເຂົ້າບໍ່ເຂົ້າເນາະ ຫຼຸດໄປກະໃຫ້ກຳລັງໃຈຄືເກົ່າລະເຈ້ຕາ ວ່າຊັ້ນ. ໂອ້ຍ ກາບຂອບພະຄຸນຫຼາຍໆຄ່ະ. ເອົາ ແຄປໜ້າຈໍຄ່ະ ໃຜຈະໄປຕໍ່ກັບຕາບັນທັດ ເປັນວັນພຸດທີ 12 ເນາະຄ່ະ ເປັນວັນພຸດທີ 12 ວັນທີ 12 2 ທຸ່ມເຄິ່ງ ລາວພັດທະນາເນາະຄ່ະ. ໄປຕໍ່ ໄປຕໍ່ຄ່ະ ເປັນຂອງຜູ້ໃດ? ຄຸນຍາຍໃຈດີຄ່ະ ຄຸນຍາຍໃຈດີ ຂອງຄຸນຍາຍໃຈດີຄ່ະພີ່ນ້ອງ. ເຂົ້າໄປຢູ່ໂຕໜຶ່ງ ມາກສີໃຫ້ເພິ່ນກ່ອນ ເຂົ້າໄປ 7 ເນາະຄ່ະ. ເອົາ ແຄປໜ້າຈໍແນວທາງໃໝ່ຂອງເພິ່ນໄປກ່ອນເດີ້ຄ່ະພີ່ນ້ອງ ແຄປໜ້າຈໍໄວ້ກ່ອນ ຂອງຄຸນຍາຍໃຈດີເນາະ ວັນທີ 12 ຄ່ະ. ເປັນປະຫວັດເພິ່ນ ວັນທີ 10 ທີ່ຜ່ານມາເນາະຄ່ະ ຂອງຄຸນຍາຍໃຈດີ ສອງຕົວມາໜຶ່ງຕົວຄ່ະ ສອງໂຕມາໂຕໜຶ່ງຢູ່. ມາໄປເບິ່ງຈັກສາມງວດຄ່ະພີ່ນ້ອງ ປະຫວັດເພິ່ນ ຫຼຸດໄປຄ່ະ ວັນທີ 7 ວັນທີ 5 ຊັດເຈນເນາະພີ່ນ້ອງເນາະ. ຊັດເຈນ ໄດ້ເຫັນປະຫວັດ ເປັນຕາຕາມບໍ່ຕາມເນາະພີ່ນ້ອງ ແລ້ວແຕ່ເຮົາຊອບເຮົາມັກເນາະ ຜູ້ໃດຢູ່ໃນໃຈເຮົາກໍເບິ່ງໄວ້. ຄຸນຍາຍໃຈດີຄ່ະ ກາບຂອບບຸນຂອບຄຸນຫຼາຍໆເດີ ທີ່ໃຫ້ແນວທາງມາວາງທາງຊ່ອງເຈຕາເນາະຄ່ະ ກາບຂອບພະຄຸນເປັນຢ່າງສູງ. ວັນທີ 12 ຄ່ະ ເຮົາມາລຸ້ນກັນໃໝ່ກັບຄຸນຍາຍໃຈດີ. ວິ່ງຮູດຄ່ະ ເພິ່ນໃຫ້ 1 ກັບ 6 ສອງຕົວສີ່ຫາງຄ່ະ 16 17 63 62 ເບິ້ນ 11 66. ສາມໂຕຄ່ະ ສາມຫາງ 163 61 626 171. ວິ່ງຮູດຄ່ະ ເດັ່ນ 6 ລອງ 1 ເດັ່ນຕົວດຽວ ເດັ່ນທີ່ 6 ໂຕດຽວເດີຄ່ະ ຄຸນຍາຍໃຈດີ. ສອງຕົວເນັ້ນສອງຫາງຄ່ະ 17 ກັບ 62. ສາມໂຕເພິ່ນໃຫ້ຫາງດຽວຄ່ະ ເນັ້ນຫາງດຽວ 626. ໃຜຈະໄປຕໍ່ລາວພັດທະນາກັບຄຸນຍາຍໃຈດີຄ່ະ ວັນທີ 12 ກໍແຄປໜ້າຈໍໄວ້ລຸ້ນເນາະພີ່ນ້ອງ ພິຈາລະນາກັນເນາະ ເອົາໄປໄວ້ພິຈາລະນາ ຊອບກໍຈັດ ຂັດກໍຜ່ານຄ່ະ ເລກທຸກຕົວເປັນພຽງແນວທາງເນາະຄ່ະ ມີເຂົ້າມີຫຼຸດຄືວ່າລະ. ເອົາ ຄຸນຍາຍໃຈດີ ຄຸນຍາຍໃຈດີ ມື້ອື່ນກໍມາເນາະຄ່ະ ຈັບຄູ່ມາ ໃຫ້ FC ເພິ່ນໄດ້ໂຊກດີເນາະຄ່ະ ໃຫ້ໄດ້ໂຊກດີ ໃຫ້ໄດ້ໝານເນາະ. ຂໍໃຫ້ຄຸນຍາຍຈັບຄູ່ມາ ພີ່ນ້ອງ ເຈຕາກໍໄດ້ ບໍ່ຢາກໃຫ້ຫຼຸດລະເນາະ ຜູ້ວາງແນວທາງກັບຜູ້ເພິ່ນເອົາມາວາງ ເພິ່ນກໍບໍ່ຢາກໃຫ້ຫຼຸດເດີພີ່ນ້ອງ. ເອົາ ມາໄປຕໍ່ຄ່ະ ຫຼຸດໄປກໍໃຫ້ກຳລັງໃຈກັນຄືເກົ່າຄ່ະ ໃຫ້ກຳລັງໃຈກັນເໝືອນເດີມເນາະ. ເຈ້ອ๋ຸຍເປັນຈັ່ງໃດ? ເຈ້ອ๋ຸຍກໍຫຼຸດໄປຢູ່ຄ່ະ ວັນທີ 10 187 11 ລ່າງ ຫຼຸດໄປຄ່ະ ວັນທີ 5 ຈັ່ງເຂົ້າໄປ ສາມງວດຄ່ະ ປະຫວັດເພິ່ນເຂົ້າໄປງວດໜຶ່ງເນາະ ເຈ້ອ๋ຸຍ ສາມງວດມາງວດໜຶ່ງຄ່ະພີ່ນ້ອງ. ເຈຕາໃຫ້ເບິ່ງປະຫວັດຂອງເພິ່ນເນາະຄ່ະ ສາມງວດມາງວດໜຶ່ງ ເພິ່ນຫຼຸດໄປ. ກາບຂໍໂທດຂໍອະໄພ FC ແທນເຈ້ອ๋ຸຍເດີຄ່ະ ທີ່ແນວທາງເພິ່ນບໍ່ເຂົ້າບໍ່ມາເນາະ ກາບຂໍໂທດຂໍອະໄພແທນເພິ່ນ. ເຈຕາເປັນກຳລັງແຮງໃຈໃຫ້ຄືເກົ່າຄ່ະ ເປັນກຳລັງແຮງໃຈໃຫ້ເຈ້ອ๋ຸຍເນາະ ແລ້ວກໍກາບຂອບບຸນຂອບຄຸນເຈ້ອ๋ຸຍຫຼາຍໆຄ່ະ ທີ່ໃຫ້ແນວທາງມາວາງທາງຊ່ອງຂອງເຈຕາຢູ່ຕະຫຼອດເນາະຄ່ະ ທີ່ໃຫ້ມາວາງທາງຊ່ອງ ກາບຂອບພະຄຸນເປັນຢ່າງສູງ. ເອົາ ມາລຸ້ນກັນໃໝ່ ໄປຕໍ່ວັນທີ 12 ຄ່ະ ລາວພັດທະນາກັບເຈ້ອ๋ຸຍ ວິ່ງຮູດຄ່ະ ເພິ່ນໃຫ້ມາ 8 ກັບ 1 ສອງໂຕຄ່ະ ສອງໂຕສີ່ຫາງ 84 85 15 16 15 ຄ່ະ ເບິ້ນ 88 ກັບ 11 ສາມໂຕສອງຫາງຄ່ະ 185 816. ວິ່ງຮູດເດັ່ນທໍ່ກັນຄ່ະ 8 ກັບ 1 ເດັ່ນເທົ່າກັນ ໃຫ້ວົງກົມໄວ້ 85 ກັບ 16 ຄ່ະ ເນັ້ນສອງຫາງສອງໂຕ 85 ກັບ 16. ສາມຕົວ ສາມໂຕນີ້ເນັ້ນຫາງດຽວຄ່ະ 185. ລາວພັດທະນາແນວທາງຂອງເຈ້ອ๋ຸຍຄ່ະ ຊອບກໍຈັດ ຂັດກໍຜ່ານເນາະຄ່ະ. ເລກທຸກໂຕກໍເປັນພຽງແນວທາງຄ່ະພີ່ນ້ອງ ມີເຂົ້າມີຫຼຸດເນາະ ຫຼຸດໄປກໍກາບຂໍໂທດຂໍອະໄພ ຂໍອະໄພເປັນຢ່າງສູງຄ່ະ ຖ້າແນວທາງເພິ່ນບໍ່ເຂົ້າ ຫຼຸດໄປເນາະ. ເອົາມາຕາມໃໝ່ຕາມຕໍ່ ກໍແຄປໜ້າຈໍໄວ້ຄ່ະ ເປັນມື້ອື່ນລາວພັດທະນາອອກເນາະຄ່ະ ເປັນມື້ອື່ນ ເຈຕາລົງໃຫ້ກ່ອນມື້ໜຶ່ງເນາະຄ່ະ ເປັນວັນທີ 12 ມື້ອື່ນວັນພຸດ. ຄລິບນີ້ກໍຂໍໃຫ້ພີ່ນ້ອງໂຊກດີຄ່ະ ກັບລາວພັດທະນາມື້ອື່ນ 2 ທຸ່ມເຄິ່ງ. ມື້ນີ້ກໍຂໍໃຫ້ມີຄວາມສຸກ ຂໍໃຫ້ສຸຂະພາບຮ່າງກາຍແຂງແຮງຄ່ະ. ເດີນທາງໄປໃສກໍຂໍໃຫ້ປອດໄພ ເດີນທາງໄປກໍຂໍໃຫ້ມີໂຊກຄ່ະ ກັບມາກໍຂໍໃຫ້ມີໄຊ. ກາບຂອບພະຄຸນຫຼາຍໆຄ່ະ ທີ່ເຂົ້າມາເປັນກຳລັງແຮງໃຈໃຫ້ເຈຕາ. ກາບຂອບພະຄຸນຫຼາຍໆ. ຄລິບນີ້ກໍສະຫວັດດີຄ່ະ.